ເບິ່ງຄັບ ຫາເຂົ້າມາສູ່ກິນໄດ໋ນີ້. ໄດ້ຫຍັງນໍມາສູ່ເຮົາກິນນໍ ບັດນີ້ເນາະ? ບໍ່ມີຫຍັງກິນ ມີແຕ່ແຈ່ວຢູ່. ເສຍ ມັນພຽງໃດ ພຽງມາກິນນະນ້ອງ? ມີແຕ່ມະເຂືອສອງໜ່ວຍ. ມະເຂືອສອງໜ່ວຍກັບແຈ່ວນີ້ນະ. ໂດຍ ໂດຍ. ແນວກິນເຈົ້າອີ່ຫຼີນັ້ນໃດ໋ ມະເຂືອສອງໜ່ວຍກັບແຈ່ວນີ້ບໍ? ໂດຍ. ໂອ້ຍເນາະ ເຮົານັ້ນໂຊກດີທີ່ອ້າຍມາເຫັນໂຕແຫຼະ. ຫຍັງເກາະ ເຂົາເອີ້ນວ່າ ອ້າຍກໍຍັງມີປາກະປ໋ອງຕິດມານຳສອງປ໋ອງ ພໍດີຈ້ຳປ້ອນລູກໂຕນີ້ເດີ ກັບອັນນີ້ ຫຼານບໍ ເຂົາມານັ່ງກິນນຳນ້າສາວຕິລະ. ເອົານີ້ ເອົາຂະໜົມໃຫ້ລູກສາວເຈົ້າແດ່. ເອົາ ມັນຕິດກະເປົາມາເດີນ້ອງເດີ. ອ້າຍບໍ່ໄດ້ຕັ້ງໃຈມາຫາ ຖ້າຈັກວ່າຊິໄດ້ມາຫາກໍຊິຊື້ມາໃຫ້ຫຼາຍກວ່ານີ້ເດີນ້ອງເດີ. ໂດຍ. ກັບນີ້ ເອົ້າ ນີ້ ປ໋ອງປາພໍດີຕິດມືມາສອງປ໋ອງ ໃຫ້ທັນຍາປ໋ອງໜຶ່ງພໍດີ. ຂອບໃຈ. ມື້ທີ່ອ້າຍມາຫາເຈົ້ານະ. ໄປຮັບຈ້າງເຂົາຢູ່. ໂອ້ ໄປຮັບຈ້າງເຂົາເຈົ້າເນາະ. ໂດຍ. ພໍໄດ້ມາຊື້ເຂົ້າກິນ. ເຂົ້າເບິດແລ້ວບໍ່ເຂົ້ານະ? ໝົດແລ້ວ. ເຂົ້າເບິດແລ້ວ. ໂດຍ. ຫາເງິນຊື້ເຂົ້າໄດ້ບັດນີ້ເນາະ. ແມ່ນແຫຼະ. ຄັນຊັ້ນ ຄັນຫາບໍ່ທັນເດ ກໍຂໍນຳອ້າຍມາກິນກ່ອນບໍ? ບໍ່ ກໍຕິດໜີ້ຢູ່ຫວຽດ ອ້າຍກໍບໍ່ມີເຂົ້າກິນຄືກັນ. ໂອ້ ອ້າຍກໍບໍ່ມີຄືກັນ. ໂດຍ. ໂອ້ ຕິດຢູ່ຮ້ານຫວຽດໜ້າບ້ານເຮົານີ້. ແມ່ນ. ລາວກໍໃຈດີຢູ່ໄດ໋ເນາະ. ໂດຍ. ລາວກໍໃຫ້ຕິດຢູ່ເນາະ. ໂດຍ. ແຕ່ວ່າມີເງິນກໍຕ້ອງໄປໃຊ້ເພິ່ນໄດ໋ເນາະນ້ອງເນາະ. ແມ່ນ. ໂອ້ ມີເງິນກໍຕ້ອງໄປໃຊ້ເພິ່ນຄັບ. ດີໆແລ້ວທຸກຄົນເດ້ ຈັກຢືມເພິ່ນກໍຕ້ອງເອົາໄປຄືນເພິ່ນເນາະນ້ອງເນາະ. ເຮົານະ ຕອນແລກວ່າຊິເມືອແລ້ວ ເຫັນໄອ້ປານໄປແວ່ເຮືອນໄທບ້ານນອກ ກໍເລີຍຂໍຍ່າງມາແວະອັບເດດນ້ອງໜ້ອຍໜຶ່ງ ມາຫຼິ້ນນຳນ້ອງໜ້ອຍໜຶ່ງເນາະທຸກຄົນເນາະ. ມືດຄ່ຳແດ່ເດີທຸກຄົນເອີຍ ມືດຊຸມແດ່ ຊິມາເຮືອນເພິ່ນກໍໄດ້. ຄ່ອຍຍ່າງແດ່ ມັນມື່ນຕະລຶດຕຶ້ມ. ມາຍາມມື້ຄືນຄັບ ສ່ວນມາກມາແຕ່ຍາມກາງເວັນ. ໂອ້ ໄປລະ ປານ ຂຶ້ນເຮືອນຍາມກາງຄືນນຳເດີນ້ອງເດີ. ໂອເຄ ດຽວຂຶ້ນເທິງເຮືອນນຳເພິ່ນກ່ອນຄັບ. ໄປເຈີເພິ່ນຢູ່ບ້ານໄທບ້ານນອກພໍດີເລີຍ. ເພິ່ນປູສາດຕ້ອນຮັບແລ້ວໄດ໋ນະ ປູສາດຕ້ອນຮັບອ້າຍ ແລະ ອ້າຍມາຢ້ຽມ. ປູສາດຖ້າແລ້ວ ກໍມາລົບກວນນ້ອງຍາມມື້ຄືນໄດ້ຢູ່ເນາະນ້ອງເນາະ? ລົບກວນຢູ່ບໍ່? ບໍ່ດອກ ວ່າຊັ້ນ ບໍ່ລົບກວນດອກ ວ່າຊັ້ນ. ເຂົ້າເຮືອນແດ່ເດີ. ເຂົ້າເຮືອນນັ່ງຄຸຍເພິ່ນ ຫຼິ້ນກັບນ້ອງຈັກຄາວໜຶ່ງກ່ອນທຸກຄົນເອີຍ. ມາແລ້ວ ລູກສາວເພິ່ນມາແລ້ວ ລູກສາວຄົນນ້ອຍ. ອັນນັ້ນຫຼານສາວບໍ່ນະ? ອັນນີ້ລູກສາວກັບຫຼານສາວເພິ່ນມາແລ້ວຄັບ. ມາ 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 ເຂົ້າມາ ເຂົ້າມາເລັວໆ ເຂົ້າມາເລີຍ. ມາແລ້ວ ກຳລັງຕື່ນນອນບໍ? ໂອ້ ໄປ ຊິໄປຫຼິ້ນຕໍ່. ເອີ້ນເອື້ອຍເຂົ້າມານຳ. ສະບາຍດີນ້ອງປານຢ່າງເປັນທາງການນ້ອງຫຼ້າ. ສະບາຍດີ. ໂດຍ ສະບາຍດີ. ບໍ່ໄດ້ເຈີກັນເຫິງເນາະ. ໂດຍ. ບໍ່ໄດ້ເຈີກັນເຫິງເຕີບຄັບ. ເຮົານະບໍ່ໄດ້ຕັ້ງໃຈຊິມາຫານ້ອງດອກ ເພາະວ່າຕັ້ງໃຈວ່າຊິມາຫາມື້ໜ້າພຸ້ນ. ແຕ່ວ່າອັນເຮົານັ້ນມາເຮືອນໄທບ້ານນອກຊົນເຜົ່າບຣູເນາະ ກະເຫັນນ້ອງໄປເຮືອນໄທບ້ານນອກພໍດີ. ແມ່ນ. ກໍເລີຍວ່າຂໍມາຫຼິ້ນນຳໂຕແດ່ ເພາະວ່າຍາມເວັນນັ້ນບໍ່ຄ່ອຍວ່າງເນາະນ້ອງເນາະ. ໂດຍ. ໂຕໄປເຮັດຫຍັງຍາມເວັນນະ? ໄປຖາມບ່າວໄທບ້ານນອກ. ໂອ້ ບໍ່ ຕອນກາງເວັນນະແໝ ຕອນເຊົ້ານະ ເຈົ້າໄປເຮັດຫຍັງ? ໄປຮັບຈ້າງເຂົາ. ຮັບຈ້າງຈີນບໍ່ ຫຼືຮັບຈ້າງຫວຽດ? ຮັບຈ້າງລາວ. ໂອ້ ຮັບຈ້າງລາວ. ໂດຍ. ເຮັດຫຍັງນ້ອງຫຼ້າ? ເສຍຫຍ້າ. ໂອ້ ເສຍຫຍ້າ. ເສຍຫຍ້າໄຮ່ ຫຼືຫຍ້າມັນຕົ້ນ? ເສຍຫຍ້າໝາກທຸລຽນ. ໂອ້ ເສຍຫຍ້າໝາກທຸລຽນ. ໂດຍ. ໂອ້ ແຖວນີ້ເລີ່ມປູກທຸລຽນແລ້ວຕິ? ໂດຍ. ໂອ້ ຫຼາຍໄຮ່ຢູ່ບໍ່? ກໍຫຼາຍຢູ່. ໂອ້ ກວ້າງ. ເຈົ້າເຮັດໄດ້ຫຼາຍເດືອນຕິສະ? ບໍ່ ບໍ່ໄດ້ຮອດເດືອນ. ໂອ້ ບໍ່ຮອດເດືອນກໍແລ້ວ. ໂອ້ ເພິ່ນຄັບ ລູກເພິ່ນຄັບ. ພາກັນກິນເຂົ້າຫຼືຍັງນີ້? ຈາໂດຍຫຼືຍັງ? ຍັງ. ແລ້ວຊິຈາກັບຫຍັງບັດນີ້? ບໍ່ມີຫຍັງກິນ. ບໍ່ມີຫຍັງກິນບໍ? ໂດຍ. ເຮົານັ້ນບໍ່ໄດ້ຕັ້ງໃຈວ່າຊິມາຫານ້ອງເດີທຸກຄົນເດີ. ເຮົາເຫັນເພິ່ນ ເຮົາກໍເລີຍວ່າຊິເຂົ້າມາຫຼິ້ນໃນເຮືອນເພິ່ນ. ແລ້ວເຮົານະຖາມເພິ່ນວ່າຈາໂດຍຫຼືຍັງ ກິນເຂົ້າຫຼືຍັງ? ເພິ່ນວ່າຍັງບໍ່ທັນກິນ. ເຮົາກໍຄິດວ່າເຮົານະມີປາກະປ໋ອງຕິດມານຳຢູ່ສອງປ໋ອງ ກໍເລີຍອາດຊິໃຫ້ເອົານ້ອງໃຫ້ກິນກ່ອນ. ບາງຄົນອາດຊິວ່າ ເຈົ້າຄືໃຫ້ນ້ອງໜ້ອຍແທ້. ເຮົາບໍ່ໄດ້ຕັ້ງໃຈອີ່ຫຼີເນາະບ່າວເນາະ ແມ່ນບໍ່ ບ່າວໄທບ້ານນອກ? ແມ່ນໆ. ນີ້ຄັບ ເຮົາມາກັນສອງຄົນນີ້ຄັບ ຄືເຮົານັ້ນ ສະບາຍດີເດີ FC ຂອງມັນຄົນເດີນທາງ. ເຮົານະບໍ່ໄດ້ຕັ້ງໃຈວ່າຊິໄປຫານ້ອງປານເນາະ ບ່າວເນາະ. ແມ່ນໆ. ເຮົາຄຸຍກັນໄວ້ວ່າຊິໄປຫາເພິ່ນມື້ໜ້າເນາະ. ແມ່ນ ໆ. ພໍມາເຈີເພິ່ນກໍເລີຍວ່າ ຖາມເພິ່ນວ່າກິນເຂົ້າຍັງ ເພິ່ນວ່າບໍ່ທັນກິນ ເຮົາເລີຍວ່າເຮົາໄປຫຼິ້ນເຮືອນໂຕແດ່ເດີ. ແມ່ນ. ກໍພໍດີມີປາກະປ໋ອງຕິດມານຳສອງປ໋ອງເນາະບ່າວເນາະ. ແມ່ນໆ. ກໍເລີຍຊິໃຫ້ນ້ອງກິນກັບເຂົ້າເລີຍ ກິນເລີຍກໍໄດ້ເດີ. ໂດຍ. ນັ່ງລົມກັບອ້າຍກໍໄດ້ ແລ້ວກໍໂຕກໍພາລູກກິນ ເພາະວ່າມັນຄ່ຳແລ້ວ ຢ້ານລູກເຈົ້າຫິວເຂົ້ານະນ້ອງເນາະ. ໂດຍ. ດຽວອ້າຍຊິເອົາປາກະປ໋ອງໃຫ້ກ່ອນເດີ. ໂດຍ. ເບິ່ງຄັບ ຫາເຂົ້າມາສູ່ກິນໄດ໋ນີ້. ໄດ້ຫຍັງນໍມາສູ່ເຮົາກິນນໍບັດນີ້ນໍ? ບໍ່ມີຫຍັງກິນ ມີແຕ່ແຈ່ວຢູ່. ເສຍ ມັນພຽງໃດພຽງມາກິນນະນ້ອງ? ມີແຕ່ມະເຂືອສອງໜ່ວຍ. ມະເຂືອສອງໜ່ວຍກັບແຈ່ວນີ້ນະ. ໂດຍ ໂດຍ. ແນວກິນເຈົ້າອີ່ຫຼີນັ້ນໃດ໋ ມະເຂືອສອງໜ່ວຍກັບແຈ່ວນີ້ບໍ? ໂດຍ. ໂອ້ຍເນາະ ເຮົານັ້ນໂຊກດີທີ່ອ້າຍມາເຫັນໂຕແຫຼະ. ຫຍັງເກາະເຂົາເອີ້ນວ່າ ອ້າຍກໍຍັງມີປາກະປ໋ອງຕິດມານຳສອງປ໋ອງ ພໍດີຈ້ຳປ້ອນລູກໂຕນີ້ເດີ ກັບອັນນີ້ ຫຼານບໍ ເຂົາມານັ່ງກິນນຳນ້າສາວຕິລະ. ເອົານີ້ ເອົາຂະໜົມໃຫ້ລູກສາວເຈົ້າແດ່. ເອົາ ມັນຕິດກະເປົາມາເດີນ້ອງເດີ. ອ້າຍບໍ່ໄດ້ຕັ້ງໃຈມາຫາ ຖ້າຈັກວ່າຊິໄດ້ມາຫາກໍຊິຊື້ມາໃຫ້ຫຼາຍກວ່ານີ້ເດີນ້ອງເດີ. ໂດຍ. ກັບນີ້ ເອົ້າ ນີ້ ປ໋ອງປາພໍດີຕິດມືມາສອງປ໋ອງ ໃຫ້ທັນຍາປ໋ອງໜຶ່ງພໍດີ. ຂອບໃຈ. ຕິດມາຊື່ໆໃດ໋. ຈັກໜ່ອຍຄົນວ່າຊິມາຄອມເມັນວ່າເຈົ້າຄືໃຫ້ນ້ອງໜ້ອຍແທ້. ມັນຕິດມາເນາະບ່າວເນາະ ມັນບໍ່ໄດ້ຕັ້ງໃຈຊິມາຫານ້ອງເນາະ ຕິດມືມາ. ມັກຊິວ່ານະ ມັກຊິວ່າ ແຕ່ຫາກບໍ່ໃຫ້ດອກຄົນວ່ານະ. ຄົນວ່າມີແຕ່ວ່າບໍ່ໄດ້ໃຫ້ ບໍ່ໄດ້ໃຫ້ ບໍ່ໄດ້ໃຫ້. ບໍ່ມີຫຍັງກິນ. ໂຊກດີ ໄດ້ມາມື້ນີ້ ໄດ້ກິນ ໄດ້ກິນ ໄດ້ກິນປາກະປ໋ອງເນາະ. ໂດຍ. ໄດ້ກິນປາກະປ໋ອງນີ້ທຸກຄົນເຫັນບໍ່ນີ້. ໂຊກດີຂອງນ້ອງກັບໂຊກດີຂອງເຮົາທີ່ໄດ້ເຮັດຄລິບເພິ່ນ. ຈິງໆນະ ເຮົານັດກັບໄທບ້ານນອກວ່າຊິມາເຮັດຄລິບເພິ່ນອີກ ມື້ອື່ນມື້ຮືນີ້. ເຮົາກໍເລີຍວ່າ ອ່ະ ໃຫ້ໄທບ້ານນອກເຮັດຄລິບເພິ່ນຊະ ຊັ້ນດອກ. ເຮົາກໍເລີຍ ຟ້າວເດ້ ຟ້າວ ກໍເລີຍມາຢ້ຽມນ້ອງພໍດີເລີຍ. ໂອ້ ຊື່ນ້ອງຫຍັງນະ? ເປັນຫຍັງຄືຕາຕູບລູກສາວນະ? ແຕນຕອດບໍ? ບໍ່ແມ່ນ ເປັນຄັນຫັ້ນເດ້. ໂອ້ ເປັນຝີ. ສະແດງວ່າອາບນ້ຳບໍ່ຄ່ອຍສະອາດປານໃດເດ້ນີ້ເນາະ. ໂດຍ ແມ່ນ. ເອົາ ພາລູກຈ້ານ້ອງ ພາລູກຈ້າ. ໝູຈ້າ. ຫຶ? ອ້າວ ບໍ່ຢາກ ນີ້ໆ ເອົາ ເປັນຫຍັງຕາລູກເຈົ້າ? ສົງໄສອາບນ້ຳບໍ່ສະອາດ. ເບິ່ງຄັນເກົ່າຕະຫຼອດ. ໄດ້ປ໋ອງປາປ໋ອງໜຶ່ງຄັບທຸກຄົນເອີຍ. ເອົ້າ ນະ ບໍ່ຈ້ານຳນ້າສາວບໍ? ຈ້າ. ຮະ ມາຈ້າຕິ ຈ້າເລັວໆ. ອ້າວ ຈ້ານຳກັນ ກິນນຳກັນ. ເອົາໂລດເດີ ອ້າຍມານັ່ງເບິ່ງຊື່ໆໃດ໋ ພາກັນຈ້າໂລດເດີ. ໃຫ້ເພິ່ນປ້ອນລູກເພິ່ນຄັບ ປ້ອນເຂົ້າລູກເພິ່ນ. ຈ້າ. ມາເດີ ກິນເຂົ້າ. ມາເດີ ມານປາກະປ໋ອງ ມານປາກະປ໋ອງແລ້ວມື້ນີ້. ສາວນ້ອຍໄດ້ມານປາກະປ໋ອງເພິ່ນ. ລາວບໍ່ຢາກນະຫັ້ນ ໄດ້ກິນກັບເຂົ້າແລ້ວ ກິນເຂົ້າແລ້ວບັດນີ້. ດຽວເຮົາຊິໃຫ້ນ້ອງນະ ກິນເຂົ້າກ່ອນເດີທຸກຄົນເດີ. ນີ້ເຫັນບໍ່ ປາກະປ໋ອງ ຖືຕິດໄມ້ຕິດມືມາ. ຄັນບໍ່ຖືຕິດໄມ້ຕິດມືມານີ້ ເຈົ້າກໍຊິໄດ້ກິນມະເຂືອສອງໜ່ວຍກັບແຈ່ວບັກເຜັດນີ້ແມ່ນບໍ່? ແມ່ນແຫຼະ. ແທ້ແມ່ນບໍ່? ແທ້. ເພາະວ່າເຮົາບໍ່ໄດ້ຫາ ເພາະວ່າອັນເຮົາໄປເຮັດງານແມ່ນບໍ່? ແມ່ນ. ບໍ່ວ່າງຊິໄດ້ຫາໜໍ່ໄມ້ມາຕົ້ມແມ່ນບໍ່? ໂດຍ. ເອົາ ກິນຊະນ້ອງ ກິນຊະ ຊັ້ນດຽວຈັ່ງຄຸຍກັນເນາະ. ໂດຍ. ໃຫ້ເພິ່ນປ້ອນລູກເພິ່ນກ່ອນທຸກຄົນເອີຍ. ອີ່ມແລ້ວບໍ່ເຂົ້ານະ? ອີ່ມແລ້ວ. ເພິ່ນວ່າອີ່ມເລັວແທ້ເຮີ້ຍ. ກິນແລ້ວ. ໂອ້ ບັດນີ້ລູກກໍຈັດການຕໍ່ບໍ? ໂດຍ. ວ່າຊິປ້ອນເພິ່ນ ເພິ່ນກໍບໍ່ໃຫ້ປ້ອນເນາະ. ແມ່ນ. ອາກາດຄືຮ້ອນແທ້. ຮ້ອນແຫຼະ ບໍ່ມີພັດລົມ. ເອົ້າ ເຮົາມາຊຸດນັ້ນ ເຈົ້າຄືເປີດພັດລົມໃຫ້ອ້າຍເປົ່າເຢັນສະບາຍຢູ່. ຕາຍແລ້ວພັດລົມນະ. ແມ່ນ. ອັນເຄື່ອງນັ້ນອັນໃດ? ໂດຍ. ໂອ້ ຄັນນອນຈັ່ງຊີ້ນີ້ ເຈົ້າໄດ້ເປີດອັນນີ້ ເອົາລົມ ຮັບລົມຕິສະ? ໂດຍ. ເອົ້າ ບໍ່ຢ້ານຕິ ເປີດອັນນີ້ອອກຮັບລົມນະ? ບໍ່ ຄັນວ່າດຶກກໍປິດຢູ່. ໂອ້ ໂອ້ ເຂົ້າໃຈຢູ່ ເປີດສະເພາະຍາມຫົວຄ່ຳ. ແມ່ນ. ກະວ່າມັນເຢັນ ອາກາດມັນເຢັນສະບາຍແລ້ວກໍຈັ່ງປິດ. ແມ່ນ. ແຕ່ກໍຍັງຮ້ອນຄືເກົ່າຢູ່ເດ້ເນາະ. ໂດຍ. ແຕ່ກໍຈຳເປັນ ມັນຢ້ານເນາະນ້ອງເນາະ. ໂດຍ. ອັນນີ້ຄືເຮົາມາຫາເພິ່ນນະ ບໍ່ໄດ້ຕັ້ງໃຈດອກທຸກຄົນ ແຕ່ກະຢາກອັບເດດໃຫ້ທຸກຄົນເຫັນວ່າ ເພິ່ນກະນີ້ແຫຼະ ຄວາມເປັນຢູ່ນ້ອງຍາມມື້ຄືນກະປະມານນີ້ແຫຼະ. ເຮົານັ້ນຄິດວ່າຊິເມືອແລ້ວໃດ໋ ຍ່າງໄປຮອດໄປພໍ້ກັນພໍດີເນາະ ຢູ່ເຮືອນນີ້ແຫຼະຄັບ ຢູ່ເຮືອນບ່າວນີ້ໄປພໍ້ກັນພໍດີເນາະນ້ອງເນາະ. ແມ່ນໆ ໄດ້ພໍ້ ແບບບັງເອີນເນາະ. ບັງເອີນ ແບບບໍ່ໄດ້ນັດກັນເລີຍເນາະ. ແມ່ນ ເພິ່ນມາຫຼິ້ນຢູ່ເຮືອນເຮົາ ເພິ່ນໄປຫຼິ້ນຢູ່ເຮືອນເຈົ້າເນາະ ໄປເຈີກັນພໍດີ. ມາມື້ນະບໍ່ເຈີກັນເນາະນ້ອງເນາະ ໄປໃສມື້ນະ? ມື້ທີ່ອ້າຍມາຫາເຈົ້ານະ. ໄປຮັບຈ້າງເຂົາຢູ່. ໂອ້ ໄປຮັບຈ້າງເຂົາເຈົ້າເນາະ. ໂດຍ. ພໍໄດ້ມາຊື້ເຂົ້າກິນ ເຂົ້າເບິດແລ້ວບໍ່ເຂົ້ານະ? ໝົດແລ້ວ. ເຂົ້າເບິດແລ້ວ. ໂດຍ. ຫາເງິນຊື້ເຂົ້າໄດ້ບັດນີ້ເນາະ. ແມ່ນແຫຼະ. ຄັນຊັ້ນ ຄັນຫາບໍ່ທັນເດ ກໍຂໍນຳອ້າຍມາກິນກ່ອນບໍ? ບໍ່ ກໍຕິດໜີ້ຢູ່ຫວຽດ ອ້າຍກໍບໍ່ມີເຂົ້າກິນຄືກັນ. ໂອ້ ອ້າຍກໍບໍ່ມີຄືກັນ. ໂດຍ. ອໍ ຕິດຢູ່ຮ້ານຫວຽດໜ້າບ້ານເຮົານີ້. ແມ່ນ. ລາວກໍໃຈດີຢູ່ໄດ໋ເນາະ. ໂດຍ. ລາວກໍໃຫ້ຕິດຢູ່ເນາະ. ໂດຍ. ແຕ່ວ່າມີເງິນກໍຕ້ອງໄປໃຊ້ເພິ່ນໄດ໋ເນາະນ້ອງເນາະ. ແມ່ນ. ໂອ້ ມີເງິນກໍຕ້ອງໄປໃຊ້ເພິ່ນຄັບ ດີໆແລ້ວທຸກຄົນເດ້. ຈັກຢືມເພິ່ນກໍຕ້ອງເອົາໄປຄືນເພິ່ນເນາະນ້ອງເນາະ. ໂດຍ. ອາກາດຮ້ອນອີ່ຫຼີມື້ນີ້ ທັງໆທີ່ຝົນຕົກເນາະປານເນາະ. ເຮົານະຊິນັ່ງລົມກັບເພິ່ນນະສັກພັກໜຶ່ງກໍຊິເມືອຄັບ ກະມີຂະໜົມມາໜ້ອຍດຽວໃຫ້ລູກເພິ່ນກັບປາກະປ໋ອງຕິດມືມາ. ບໍ່ໄດ້ເຮັດຄລິບນ້ອງນີ້ດົນແລ້ວ ວ່າຊິມາຫາເພິ່ນ ວ່າຊິມາກິນຕຳບັກຫຸ່ງນຳໄດ໋ມື້ນະ ບັດບໍ່ຢູ່ຊ້ຳເນາະ. ໂດຍ. ເຮົາກໍເລີຍວ່າ ອ່ະ ມື້ໜ້າກໍຈັ່ງຊິແວ່ຫາເພິ່ນ ພໍດີເລີຍມາແວ່ເຮືອນແຖວບ້ານນອກ ກໍເລີຍໄດ້ເຈີກັນໂດຍບັງເອີນອີ່ຫຼີ. ເວົ້າຫຼາຍເທື່ອນີ້ ເພາະວ່າມັນເປັນຄວາມບັງເອີນ ບໍ່ແມ່ນວ່າເຮົາຈັດສາກຂຶ້ນມານະ. ຢ້ານບາງຄົນວ່າ ມັນຄືບັງເອີນກະດອກກະເດຍແທ້. ກະບັງເອີນຢູ່ດອກ ເພາະວ່າສອງຄົນເພິ່ນກໍເປັນຄົນແຖວບ້ານດຽວກັນເນາະ ນ້ອງເນາະ. ໂດຍ. ມື້ອື່ນຊິໄປໃສມື້ອື່ນນະ? ມື້ອື່ນພັກຢູ່ເຮືອນ. ໂອ້ ມື້ອື່ນພັກຜ່ອນ. ໂດຍ. ໂອ້ ກະດຽວວ່າມື້ອື່ນໄປເຮັດວຽກເຮັດງານ. ຫາກະແລ້ວງານມື້ນີ້. ແລ້ວມື້ນີ້ ແລ້ວມື້ນີ້ເລີຍ. ໂດຍ. ບັດນີ້ມີງານໃສຕໍ່ບັດນີ້? ແບບວ່າບໍ່ມີງານກະພັກມື້ໜຶ່ງ ແລ້ວກະໄປເສຍຫຍ້າມັນຕົ້ນຢູ່ສວນເອງ. ໂອ້ ຄວາມໝາຍເຈົ້າກໍຄື ຖ້າແມ່ນມີງານກໍໄປເຮັດ. ໂດຍ. ຖ້າບໍ່ມີງານກໍພັກຜ່ອນມື້ໜຶ່ງ. ໂດຍ. ກໍໄປເສຍຫຍ້າມັນຕົ້ນຂອງເຮົາເອງ. ໂດຍ ແມ່ນແຫຼະ. ກໍຍັງດີເດ້ ຍັງຈັກເຮັດຈັກທຳເດ້ທຸກຄົນເດີ. ອ້າຍປານນີ້ ເຮົາເຫັນລາວນີ້ເປັນຄົນທີ່ຈັກເຮັດຈັກທຳ ເພາະວ່າບໍ່ເຮັດກໍບໍ່ໄດ້ ລູກເນາະ ລູກຍັງນ້ອຍເນາະບ່າວເນາະ. ໂດຍ. ລູກຍັງນ້ອຍຄັບ ພຸ້ນ. ບໍ່ມີແລ້ວ. ບໍ່ມີແລ້ວ ຈຳເປັນເນາະ. ກໍຄືເຮົານັ້ນ ມາຍາມກາງຄືນນີ້ກະມາຫຼາຍເທື່ອແຫຼະ ສ່ວນມາກກະມາກະຢູ່ແຕ່ເຮືອນແຖວບ້ານນອກ. ຖຽວນີ້ກະໄດ້ມາຫຼິ້ນນຳເພິ່ນ ກະໄດ້ເຫັນຄວາມເປັນຢູ່ເພິ່ນ ກະເຫັນຄວາມລຳບາກນ້ອງຢູ່ ກະນັ້ນແຫຼະ ພັດລົມຕາຍ ພັດລົມຕາຍເນາະ. ຮ້ອນກະນອນກັບລູກສອງຄົນ ເຮີ້ຍ ບໍ່ແມ່ນໄດ໋ເຮີ້ຍ ກັບເອື້ອຍເນາະ. ແມ່ນ. ສາມຄົນເນາະ ເຮືອນຫຼັງນີ້ເນາະ. ໂດຍ. ໂອ້ ມື້ອື່ນພັກຜ່ອນ. ຖ້າແມ່ນສົມມຸດວ່າ ອັນ ເຈົ້າເສຍມັນຕົ້ນໂຕເອງນີ້ ມັນກະມີຄົນມາຈ້າງງານຕະຫຼອດຢູ່ບໍ່ນ້ອງ? ແບບມີຄົນມາເອີ້ນເຮົາຮອດເຮືອນບໍ່ ຄືຈັ່ງໃດ ເຮົາບໍ່ຈັກ. ມີຢູ່. ຫວ່າງຫັ້ນນະ ເຮົາຖາມນ້ອງ ສຳພາດນ້ອງນະ ມັນຕັດໄປກະຄືເຂົາເອີ້ນຫຍັງເກາະ ຄືມັນ ໂທລະສັບເຮົາພື້ນທີ່ມັນເຕັມ ເຮົາກະເລີຍວ່າ ອ່ະ ຄຸຍກັບນ້ອງຈັກໜ່ອຍ ເຮົາກະຊິເມືອແລ້ວແຫຼະ ເພາະວ່າມັນຄ່ຳແລ້ວ. ປົກກະຕິຮ້ອນໆ ໃນນີ້ນັ້ນ ເຈົ້າໄປຢູ່ໃສ? ເອົ້າ ແບບໄປລົງໄປຫຼິ້ນຕາລ່າງ ຫຼືໄປຫຼິ້ນເຮືອນເອື້ອຍເຮືອນອ້າຍບໍ? ໂດຍ ຫຼິ້ນຢູ່ຕາລ່າງ ຄັນວ່າຮ້ອນ. ໂອ້ ຕາລ່າງມັນຊິເຢັນກວ່າຕິ? ແມ່ນ. ໂອ້ ຕາລ່າງຊິເຢັນກວ່າ ຄັນມັນຮ້ອນນັ້ນເນາະ. ໂອ້ ເຮົາມານັ່ງນຳນ້ອງນີ້ ເຫື່ອຊັດດວກໆ ເລີຍທຸກຄົນເອີຍ. ລູກສາວເພິ່ນກະກິນພຸ້ນ ກັບເຂົ້າຢູ່ພຸ້ນ ຫິວແຮງ ຫິວຈັດ ຫິວຈັດວ່າຊັ້ນ. ເຮົານະ ຖາມນ້ອງນະ ຈັກຮອດໃສແລ້ວ ເຮົາກະຈື່ບໍ່ໄດ້ຄືກັນ ເພາະວ່າ ອັນ ເຂົາເອີ້ນວ່າມັນຕັດໄປເນາະ ກະເລີຍຈື່ບໍ່ໄດ້ວ່າເປັນຈັ່ງໃດ. ນ້ຳກິນນະ ຍັງໄປເອົາໝ່ອງເກົ່າຢູ່ຕິ? ຍັງໄປເອົາບ່ອນເກົ່າຫັ້ນ. ໂອ້ ກະໄຄແດ່ ແຕ່ວ່າ ອັນ ຢືມລົດອ້າຍໄປເນາະ. ບໍ່ ຂ້ອຍກະແບກຢູ່ຫຼັງຫັ້ນແຫຼະ. ໂອ້ ອ້ອງເອົາ. ແມ່ນ. ໂອ້ ທີ່ໄປເຈີກັນຊຸດກ່ອນນັ້ນກະອ້ອງເອົາບໍ? ກິນນ້ຳແລ້ວບໍ່ເຮີ້ຍ? ເອົານ້ຳໃຫ້ລູກກິນຕິ. ກິນນ້ຳແລ້ວບໍ່? ໜ້ອຍເດີ ເອີຍ ຍັງ. ໂອ້ຍ ຕາໜ້າຕາບວມໆ ຊະທຸກຄົນເອີຍ. ເອົານ້ຳໃຫ້ລູກກິນ ເອົາ ຫິວນ້ຳນຳປະຈັກ. ຄຸນແມ່ລ້ຽງດ່ຽວເດ້ທຸກຄົນເອີຍ. ນ້ຳກະເອົານ້ຳສ້າງໄດ້. ໄທບ້ານນອກດຽວນີ້ກິນນ້ຳສ້າງຄືເກົ່າຢູ່ບໍ່ນ້ອງ? ແມ່ນ. ຮະ? ນ້ຳສ້າງຄືເກົ່າລະ. ບໍ່ໄດ້ໄປຊື້ມາກິນບໍ່ດຽວນີ້? ລົດໄປສົ່ງກະແບບຂາດໆເຂີນໆ ແດ່ນະ ເຮົາແບບເງິນບໍ່ພໍແດ່ ມັນໄປຕັກນ້ຳສ້າງມາກິນຄືເກົ່າລະ. ໂອ້ ຕອນແລກກະກິນນ້ຳຕຸກຄືກັນ. ນ້ຳຕຸກຄືກັນ. ບາດນີ້ເຂົາມາສົ່ງນະ ມັນ ແມ່ນ ມາສົ່ງແດ່ ບໍ່ມາສົ່ງແດ່ບໍ? ແມ່ນ ມັນສົ່ງແບບດົນໆເທື່ອນະ. ໂອ້ ເຂົາມາສົ່ງແດ່ ບໍ່ມາສົ່ງແດ່. ບາງມື້ກະຄືແບບມາແບບບໍ່ປົກກະຕິນະ ວ່າງ່າຍ. ລາງເທື່ອກະບໍ່ປົກກະຕິ. ລາງເທື່ອກະ ເຂົາເອີ້ນຫຍັງກໍ ລາງເທື່ອກະ ເພາະວ່າເພິ່ນສົ່ງຫຼາຍເດ້ ທາງເທິງແດ່ ແຖວເທິງພຸ້ນ ກາຍບັນດົງໄປກະເພິ່ນສົ່ງແດ່ ແລ້ວກະສົ່ງທາງນັ້ນສົ່ງທາງນີ້ແດ່. ໂອ້ ສົ່ງຫຼາຍເຈົ້າ. ແມ່ນ ຫຼາຍເຈົ້າ. ກະເລີຍເຖິງແດ່ບໍ່ເຖິງແດ່. ແມ່ນໆໆ. ບາງເທື່ອໝ່ອງສອງຖັງສາມຖັງມັນຍາກ ເພິ່ນກະບໍ່ຢາກມາສົ່ງເນາະ. ແມ່ນໆ. ພຸ້ນຄັບ ພາລູກໄປເກັບກັບເຂົ້າກັບນ້ຳແຫຼະ ເອົາມາຈາກເຮືອນເອື້ອຍໄດ໋ ຕິບເຂົ້ານັ້ນກະ ໜຶ້ງກິນກັບເອື້ອຍບໍ່ ຄືຈັ່ງໃດຫາບ່າວ? ແມ່ນໆໆ. ໜຶ້ງ ໂອ້ ໜຶ້ງໃສ່ກັນ. ໜຶ້ງໃສ່ກັນ. ແຕ່ວ່າເຂົ້ານະກະຄືຫາໃຜຫາມັນ ກະມາໜຶ້ງປັນກັນເນາະທຸກຄົນເນາະ. ເອົາຕິບເຂົ້າໄປເກັບຢູ່ພຸ້ນແຫຼະ ຢູ່ໝ່ອງນີ້ເປັນໝ່ອງນອນເນາະ ຢູ່ໝ່ອງຫັ້ນເປັນໝ່ອງໜຶ້ງເຂົ້າໜຶ້ງນ້ຳ ໜຶ້ງຊ່ອຍເອື້ອຍຊັ້ນເຖາະ ວ່າກະວ່າຈັ່ງຊັ້ນແຫຼະ. ແລ້ວກະປັນກັນກິນ ແຕ່ເຂົ້າກະຕ້ອງຫາຊ່ອຍກັນໄດ໋ ບໍ່ແມ່ນວ່າກິນນຳອ້າຍແລ້ວກະມານອນກິນຊື່ໆບໍ່ໄດ້ເດ້ເນາະ. ອີ່ມເຂົ້າແລ້ວ ລູກສາວກະເອົາໄປສົ່ງແລ້ວບໍ? ໂດຍ. ລູກສາວເພິ່ນກິນເຂົ້າຢູ່ນຳຫຼັງເມື່ອກີ້ນີ້ ກະເລີຍເອົາລູກສາວໄປສົ່ງ. ອາກາດຮ້ອນອີ່ຫຼີ. ນ້ຳນະ ຍາມຝົນຕົກນະ ເຈົ້າຄືບໍ່ຫາກະຕຸກມາໂຕ່ງໄວ້ກິນ? ບໍ່ມີກະຕຸກ ມີແຕ່ກະຕຸກດຽວ. ອໍ ມີແຕ່ກະຕຸກນີ້ນະ. ໂອ້ ກະຕຸກອັນນີ້ກະຄືເອົາມາໄດ້ໃຫຍ່ໆນີ້ນະ ໃສ່ລົດຈັກມາບໍ? ໃສ່ລົດຈັກມາ ຢືມລົດຈັກອ້າຍ. ໂອ້ ຖ້າແມ່ນໃສ່ນ້ຳກະຕຸກໃຫຍ່ນີ້ກະຄືຢືມລົດຈັກອ້າຍໄປໃສ່. ແຕ່ ຕ່ຖ້າແມ່ນລົດຈັກອ້າຍບໍ່ຢູ່ ນ້ຳເບິດກະໃສ່ກະຕຸກຂວດອັນນີ້ນະ. ໂດຍ. ຂວດນ້ອຍໆນີ້ ແລ້ວກະອ່ອງມາ. ອ່ອງມາເທື່ອລະຈັກຂວດ ຈາກພຸ້ນໄກເຕີບເດ້ ເຮົາຍ່າງຊື່ໆກະຍັງເມື່ອຍ. ໂດຍ ບໍ່ໄດ້ຫຼາຍ. ເອົາມາປະມານ 10 ຕຸກ. ໂອ້ 10 ຕຸກກະໜັກເຕີບເດ້ເຮີ້ຍເນາະ. ໂອ້ 10 ຕຸກກະໜັກເຕີບເດ້ນີ້ນະ ນ້ຳຕຸກລະລິດເຄິ່ງນີ້ນະ 10 ຕຸກກະໜັກເຕີບ. ແຕ່ວ່າຫາກເຮົາຄິດວ່າເນຍ ໜ້າຝົນນີ້ຊຸມໂຕຊິງ່າຍຂຶ້ນ ໃຊ້ຊີວິດງ່າຍຂຶ້ນ ເພາະວ່າຝົນຕົກແລ້ວກະເອົາແນວມາໂຕ່ງນ້ຳໄວ້ກິນຈັ່ງຊີ້ ບໍ່ມີເນາະ. ຄືເຂົາບໍ່ກິນບໍ່ແຖວນີ້ ບໍ່ໂຕ່ງບໍ່? ບໍ່ ບໍ່ໂຕ່ງ ແບບວ່າບໍ່ແຊບ ນ້ຳຝົນຕົກ. ໂອ້ ນ້ຳຝົນຕົກບໍ່ແຊບ. ແມ່ນ. ກະກິນນ້ຳຢູ່ໃນຫ້ວຍນະແຊບກວ່າ. ໂດຍ. ເຂົ້າໃຈແລ້ວບັດນີ້. ຕອນແລກອ້າຍກະບໍ່ເຂົ້າໃຈວ່າ ເອົ້າ ເປັນຫຍັງ ມັນກະສັງເກດເນາະ ບໍ່ມີໃຜອັນໂຕ່ງກິນເນາະບ່າວເນາະ ບໍ່ເຫັນໂຕ່ງກິນເລີຍ. ໂຕ່ງໄວ້ໃສນະ ໂຕ່ງຢູ່ບໍ່? ໂຕ່ງ. ໂອ້ ຄັນວ່າໂຕ່ງກະໄດ້ແຕ່ເອົາແຕ່ເຮັດກິນນີ້ແຫຼະ. ໂອ້ ເອົາມາ ເຂົາເອີ້ນຫຍັງວ່າ ເອົາມາແຕ່ງຢູ່ແຕ່ງກິນ ເອົາມາລ້າງຖ້ວຍ. ແມ່ນ ລ້າງຖ້ວຍລ້າງຈານ. ລ້າງຖ້ວຍລ້າງຈານ ແລ້ວກະເອົາມາຕົ້ມແກງກິນ. ໂດຍ. ແຕ່ປະເພດວ່າຊິເອົາມາກິນເລີຍນະບໍ່. ບໍ່. ມັນເປັນຫຍັງ ມັນຈາງບໍ່? ແມ່ນແຫຼະ ມັນຈາງ. ມັນບໍ່ແຊບ. ແມ່ນ. ນ້ຳຫ້ວຍມັນສົ້ມບໍ່? ມັນສົ້ມບໍ່? ເຮົາກະບໍ່ທັນເຄີຍຊິມຈັກເທື່ອ. ບໍ່ໄດ້ສົ້ມ ແຕ່ພໍດີ. ມັນເວົ້າງ່າຍວ່າມັນນົວ ເວົ້າງ່າຍເນາະ. ແມ່ນ. ມັນນົວວ່າຊັ້ນ. ໂອ້ ເນາະ ເຮົາກະນຶກວ່າ ເອົ້າ ເຫັນຝົນຕົກບຸ້ມບັ້ມ ບຸ້ມບັ້ມ ບຸ້ມບັ້ມແລ້ວ ເປັນຫຍັງຊຸມໂຕຄືບໍ່ໂຕ່ງໄວ້? ມັນຂຶ້ນຢູ່ກັບຄວາມແຊບຂອງນ້ຳເນາະ. ໂດຍ. ໂອ້ ເຂົ້າໃຈແລ້ວຊັ້ນ. ນອນຮ້ອນແລ້ວໂຕເນາະ ພັດລົມຕາຍເນາະ. ຈັ່ງໃດກະສູ້ ຢ່າງໜ້ອຍ ຢ່າງໜ້ອຍກະ ໂຕກະສູ້ມາຕະຫຼອດເນາະ ເຫັນເນາະ. ໂດຍ. ບໍ່ວ່າຊິເປັນຮັບຈ້າງຈີນ ຮັບຈ້າງລາວ ແມ່ນ ຮັບຈ້າງຫວຽດ. ໂດຍ. ແບບວ່າຄົນລາວເທິງເຮົານີ້ຈ້າງກະເຮົາກະໄປ. ໂອ້ ລາວເທິງຈ້າງກະໄປຄືກັນ. ໂດຍ ຄື ໄປຄືກັນ. ມັນກະມີບາງຄົນເພິ່ນຈ້າງໄປເຮັດໄຮ່ເຮັດສວນກະໄປ. ແມ່ນ. ໂອ້. ເວລາເຂົາຈ້າງປູກມັນ ຫຼືວ່າເຂົາຈ້າງເສຍຫຍ້າ ກະໄປ. ໄປ. ບາງຄົນອາດຊິຖາມເຮົາ ອາດຊິມີຂໍ້ສົງໄສໃນໃຈ ອາດຊິຖາມເຮົາວ່າ ເປັນຫຍັງນ້ອງຄືບໍ່ໄປເຮັດງານຢູ່ໃນບ້ານດົງ ຄືບໍ່ໄປຮັບຈ້າງເປັນລາຍເດືອນ ຈັ່ງຊີ້ ເຂົາອາດຊິບໍ່ເຂົ້າໃຈເນາະ. ບາງຄົນອາດຊິຖາມແນວນີ້ ເຮົາກະຊິຕອບແທນນ້ອງເລີຍວ່າ ນ້ອງມີລູກນ້ອຍ. ແມ່ນ ມີລູກນ້ອຍໄປໃສບໍ່ໄດ້. ໄປໃສບໍ່ໄດ້ ລູກຍັງນ້ອຍ. ໂດຍ. ຊິຖິ້ມລູກໄປບໍ່ໄດ້ ເພາະຢ່າງແລກກະຄື ຢ່າງແລກເລີຍກະຄືບໍ່ມີຄົນເບິ່ງເນາະ. ແມ່ນ ບໍ່ມີໃຜດູແລ. ບາງຄົນວ່າຊິວ່າ ເອົ້າ ບັດນ້ອງໄປເສຍຫຍ້າມັນເດ ໃຜເບິ່ງໃຫ້? ເອື້ອຍລາວກະເບິ່ງໃຫ້ໄດ້ແຄ່ຊົ່ວຄາວ. ແມ່ນ. ລາວບໍ່ສາມາດເບິ່ງໃຫ້ໄດ້ເປັນເດືອນແມ່ນບໍ່? ແມ່ນແຫຼະ. ກະຕ້ອງເຂົ້າໃຈໃນຈຸດນັ້ນມາເດີທຸກຄົນເດີ. ຄັນວ່າໃຫຍ່ແລ້ວກະໄຄແນ່ ໄປຮັບຈ້າງຢູ່ໃສກະໄດ້. ໂອ້ ຄຳ 7-8 ຂວບ ຫຼື 4-5 ຂວບກະປ່ອຍໃຫ້ເອື້ອຍລ້ຽງໄດ້. ເພາະລູກເຮົາກະໄປຄ່ອງແຄ້ວວ່ອງໄວແລ້ວ ກະສາມາດປະໄວ້ນຳພີ່ນ້ອງໄດ້. ແມ່ນ. ເຮົາກະໄປຮັບຈ້າງໄດ້ເປັນເດືອນ 4 ເດືອນ 5 ເດືອນ ເປັນປີ ກັບມາຢ້ຽມລູກເທື່ອໜຶ່ງ 4-5 ເດືອນກະໄດ້ເນາະ. ແມ່ນ. ແຕ່ດຽວນີ້ກະຕ້ອງສູ້ອົດທົນໄປກ່ອນເດີນ້ອງເດີ. ໂດຍ. ເພາະວ່າກະ ເຂົາເອີ້ນຫຍັງເກາະ ອີກເຄິ່ງແນ່ເນາະ. ຄຳບໍ່ສູ້ກະຢູ່ບໍ່ລອດຄືວ່າຫັ້ນແຫຼະ. ອີກ ໂອ້ ລູກເຈົ້າຈັກຂວບຕອນນີ້? ອີກເຄິ່ງເດ້ນັ້ນ ຈັ່ງຊິໄດ້ໄປເຮັດງານ. 2 ຂວບແຫຼະ. ອີກ 3 ປີເນາະ. ແມ່ນ. ໂອ້ຍ ເອົ້າ ຈັ່ງໃດກະ ເຮົາກະເປັນກຳລັງໃຈໃຫ້ໂຕຄືເກົ່າ ກະຊິໃຫ້ຊ່ອຍຫຼວງຊ່ອຍຫຼາຍກະ ອ້າຍກະຄືເຫັນນີ້ແຫຼະ ມາກະເມື່ອກີ້ນີ້ກະບໍ່ໄດ້ຕັ້ງໃຈຊິມາຫາເພິ່ນດອກ ກະມາເຮືອນແຕ່ບ້ານນອກ ພໍດີເລີຍເນາະ ພໍດີເຂົ້າເໝາະເລີຍເນາະນ້ອງເນາະ. ໂຊກດີເນາະ ສູ້ຊົນເດີນ້ອງເດີ ປານເດີ ເປັນກຳລັງໃຈໃຫ້. ຖ້າມີຄົນຝາກເຂົ້າຝາກຂະໜົມມາໃຫ້ຄືເກົ່າ ເຮົາກະຊິເອົາມາແວ່ໃຫ້ໂຕຄືເກົ່າຫັ້ນແຫຼະນ້ອງເອີຍ. ຂອບໃຈເດີທີ່ໄດ້ຄຸຍນຳເດີມື້ນີ້ເດີ. ຂອບໃຈຫຼາຍໆ ສະບາຍດີ. ບາຍບາຍ. ໄປແຫຼະ ເມືອປະນ້ອງກ່ອນຄັບ ມັນຄ່ຳມັນມືດ ໃຫ້ເພິ່ນພັກຜ່ອນກ່ອນ. ມື້ອື່ນກະໄປພັກຜ່ອນຢູ່ເຮືອນ ແລ້ວກະມື້ຮືກະເສຍຫຍ້າມັນ ຖ້າບໍ່ມີຄົນຈ້າງເນາະນ້ອງເນາະ. ແມ່ນ. ຄັບຜົມ ໄປແລ້ວທຸກຄົນຄັບຜົມ ໄປແລ້ວ.